ܫܪܚ ܕܪܫܐ ܬܪܝܢܐ، ܕܪܫܐ ܩܕܡܝܐ ܡܢ ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ ܝܠܗ ܐܬܐ. ܕܝܗ ܒܫܩܠܚ ܕܪܫܐ ܩܕܡܝܐ، ܐܬܐ. ܐܬܐ ܕܐܟܝ ܒܗܘܝܐ؟ ܐܢ ܝܗܒܠ ܠܢ ܬܪܝ ܐܣܟܝܡ̈ܐ، ܗܕܟܐ ܒܝܗܒܠ ܠܢ ܬܪܝ ܟܢܘܫܝܬ̈ܐ، ܐܟܐ ܐܢ ܗܘܐ ܡܫܚܠܦܐ ܚܐܪܐ، ܘܐܟܐ ܐܝܬܠܢ ܡܫܚܠܦܐ ܬܒܘܥܐ. ܚܝܢܘܬܐ ܒܝܢ ܬܪܝܢ ܐܬ̈ܐ، ܡܐ ܚܙܚ ܐܣܘܪܐ ܡܐ ܒܝܢܝܗܝ ܕܐܟܝ ܝܠܗ، ܡܐ ܐܣܘܪܐ ܡܐ ܒܝܢܝܗܝ. ܡܫܚܠܦܐ X ܡܬܚܒ ܠܗ ܫܘܝܘܬܐ ܕܡܫܚܠܦܐ Y. إذن ܐܘ ܐܢܐ ܐܣܛܘܟܣܐ ܕܝܠܗ ܓܘ ܡܫܚܠܦܐ X، ܐܘ ܦܐܫ ܡܫܚܠܦܐ ܚܐܪܐ. ܘܐܘ ܕܡܬܚܒ ܠܗ ܫܘܝܘܬܐ ܕY ܦܐܫ ܡܫܚܠܦܐ ܬܒܘܥܐ. ܦܟܠ ܥܕܢܐ ܒܫܩܠܚ X ܡܫܚܠܦܐ ܚܐܪܐ، ܘY ܡܫܚܠܦܐ ܬܒܘܥܐ. ܐܬܐ، ܐܬܐ ܕܐܟܝ ܒܗܘܝܐ؟ ܐܢ ܐܣܛܘܟܣܐ ܕܗܘ ܡܫܚܠܦܐ ܚܐܪܐ ܗܘܐ ܠܗ ܚܕ ܨܘܪܬܐ ܡܢ ܐܣܛܘܟܣܐ ܕܡܫܚܠܦܐ ܬܒܘܥܐ. ܚܕ ܨܘܪܬܐ ܡܢ ܐܣܛܘܟܣܐ ܕܡܫܚܠܦܐ ܬܒܘܥܐ، ܦܝܫܐ ܩܪܝܬܐ ܐܬܐ. ܝܥܢܝ ܕܐܟܝ، ܐܢ ܚܙܝܬܘܢ ܒܘܝܢܐ مثلا ܗܘܐ ܠܢ ܚܕ، ܬܪܝ، ܬܠܬܐ. ܗܘܐ ܠܝ A، B، C، D. ܡܢܝܢܐ ܕܚܕ ܗܘܠ ܚܫܐ ܠA. ܡܢܝܢܐ ܕܬܪܝ ܗܘܠ ܚܫܐ ܠB. ܡܢܝܢܐ ܕܬܠܬܐ ܗܘܠ ܚܫܐ مثلا D. إذن ܐܝܐ ܦܝܫܐ ܐܬܐ. ܡܐܝܟܐ ܒܝܕܥܢ ܚܙܚ ܐܬܐ ܝܠܗ ܝܢ ܠܐ؟ ܟܠ ܡܢܝܢܐ، ܟܠ ܐܣܛܘܟܣܐ ܡܢ ܡܫܚܠܦܐ ܕX ܐܝܬܠܗ ܚܕ ܨܘܪܬܐ ܒܠܚܘܕ، ܝܥܢܝ ܚܕ ܚܛܐ ܝܠܗ ܚܝܫܐ ܠܕܐܘܐ. ܚܕ ܚܛܐ ܝܠܗ ܦܠܝܛܐ ܡܢ ܕܝܗ. ܗܘܠ ܚܝܫܐ ܠܝܬܠܢ ܫܘܠܐ ܐܝܟܐ ܒܗܘ ܚܝܫܐ، المهم ܚܕ ܚܛܐ ܝܠܗ. إذن ܒܚܙܢ A ܐܝܬܠܗ ܚܕ ܚܛܐ، B ܐܝܬܠܗ ܚܕ ܚܛܐ، C ܐܝܬܠܗ ܚܕ ܚܛܐ، ܓܪܓ ܠܐ ܗܘܐ ܒܙܘܕܐ ܡܢ ܚܕ ܚܛܐ. ܐܝ ܒܝܢ ܒܐܡܪܚ ܠܗ ܐܬܐ. ܐܝܡܢ ܕܗܘܐ ܚܕ ܨܘܪܬܐ، ܚܕ ܛܘܦܣܐ ܐܚܪܢܐ، ܝܗܒܠ ܠܢ ܐܝ ܚܕ ܟܢܘܫܬܐ، ܐܝ ܬܪܝ ܟܢܘܫܬܐ، ܐܘ X، ܐܘ Y، ܡܫܚܠܦܐ ܚܐܪܐ، ܡܫܚܠܦܐ ܬܒܘܥܐ. ܐܢ ܝܗܒܠ ܠܢ ܬܪܝ، ܬܠܬܐ، ܫܒܥܐ. ܐܟܐ ܝܗܒܠ ܠܢ ܚܕ، ܚܡܫܐ، ܐܫܬܐ. ܐܘܐ ܬܪܝ ܚܝܫܐ ܝܠܗ ܠA، ܘܬܪܝ ܚܝܫܐ ܝܠܗ ܠܐܫܬܐ، ܘܬܠܬܐ ܚܝܫܐ ܝܠܗ ܠܗܕܟܐ مثلا. ܐܘܐ ܛܘܦܣܐ ܝܠܗ ܐܬܐ ܐܢ ܠܐ؟ ܒܚܙܢ ܐܢ ܐܣܛܘܟܣܐ ܬܪܝ ܟܡܐ ܚܛ̈ܐ ܝܠܗ ܦܠܝܛܐ ܡܢ ܕܝܗ؟ ܬܪܝ ܚܛ̈ܐ. إذن ܓܘ ܒܬ ܐܡܪܢ ܐܘܐ ܠܐ ܝܠܗ ܐܬܐ، ܣܒܒ ܡܢ ܕܐܘܐ ܐܣܛܘܟܣܐ ܕܝܠܗ ܡܫܚܠܦܐ ܚܐܪܐ، ܬܪܝ ܚܛ̈ܐ ܦܠܛܐ ܝܠܗ. ܠܝܬܠܢ ܫܘܠܐ ܡܢ ܬܪܝ ܦܠܛܝ، ܡܢ ܬܠܬܐ ܦܠܛܝ، ܡܢ ܫܒܥܐ ܦܠܛܝ، المهم ܓܪܓ ܚܕ ܚܛܐ ܦܠܛ. إذن ܐܘܐ ܡܢܝܢܐ ܕܚܕ ܝܠܗ ܨܘܪܬܐ ܕܬܪܝ، ܘܡܢܝܢܐ ܕܐܫܬܐ ܐܦ ܗܘ ܝܠܗ ܨܘܪܬܐ ܕܬܪܝ. إذن ܠܐ ܒܪܝܐ ܚܕ ܐܣܛܘܟܣܐ ܗܘܐ ܠܗ ܬܪܝ ܨܘܪ̈ܝܬܐ. ܚܕ ܐܣܛܘܟܣܐ ܠܐ ܒܪܝܐ ܗܘܐ ܠܗ ܬܪܝ ܨܘܪ̈ܝܬܐ، ܐܝܐ ܠܐ ܦܝܫܐ ܩܪܝܬܐ ܐܬܐ. ܐܝܢܐ ܕܐܟܝ ܕܐܝܐ ܝܠܗ ܩܪܝܬܐ ܐܬܐ، ܣܒܒ ܟܠ ܚܕ ܡܢܝܗܝ ܐܝܬܠܗ ܚܕ ܨܘܪܬܐ. ܐܢ ܗܘܐ ܠܢ ܐܟܐ، مثلا، ܓܠܘܙܐ ܚܕ، 10، 18، ܐܟܐ ܝܗܒܠ ܠܢ ܐܘ ܡܫܚܠܦܐ X، ܘܐܟܐ ܝܗܒܠ ܠܢ 10، 20، 30. ܐܢ ܚܙܢ ܓܠܘܙܐ ܚܕ ܚܫܐ ܝܠܗ ܠܕܐܘܐ، 18 ܚܫܐ ܝܠܗ ܠ10، ܚܫܐ ܝܠܗ ܠ20. ܐܘܐ 10 ܚܫܐ ܝܠܗ ܠ30. ܐܘܐ ܡܐ ܐܝܬܠܢ؟ ܐܘܐ ܒܐܡܪܚ ܠܐ ܝܠܗ ܐܬܐ، ܣܒܒ ܡܢ 18 ܦܠܛܐ ܝܠܗ ܬܪܝ ܚܛ̈ܐ. إذن ܐܝܐ ܐܡܪܚ ܠܐ ܝܠܗ ܐܬܐ. ܒܣ ܐܢ ܝܗܒܠ ܠܢ ܗܕܟܐ، ܐܢ ܝܗܒܠ ܠܢ ܗܕܟܐ، ܚܙܘܡܘܢ ܐܟܐ، ܓܠܘܙܐ ܚܕ ܗܘܠ ܚܫܐ ܠ10، ܘ18 ܐܦ ܗܘ ܚܫܐ ܝܠܗ ܠ10. ܐܝܐ ܦܝܫܐ ܩܪܝܬܐ ܐܬܐ. ܣܒܒ ܠܝܬܠܢ ܫܘܠܐ ܚܙܚ ܠܐܝܟܐ ܝܠܗ ܚܫܐ. ܐܚܢܝ ܐܝܬܠܢ ܫܘܠܐ ܡܢ ܕܗܘ ܡܢܝܢܐ ܟܡܐ ܚܛ̈ܐ ܦܠܛ ܠܗܝ؟ ܚܕ. إذن ܕܪܣܝ ܠܗ ܗܠ ܐܟܐ. ܐܘܐ ܟܡܐ ܚܛ̈ܐ ܦܠܛ ܠܗܝ؟ ܚܕ. ܠܐ ܦܠܛ ܠܗ ܒܙܘܕܐ ܡܢ ܬܪܝ. ܐܘܐ ܚܕ. إذن مادام ܟܠ ܚܕ ܡܢܝܗܝ ܦܠܛ ܠܗ ܚܕ، ܝܥܢܝ ܠܐ ܗܘܐ ܒܙܘܕܐ، ܙܘ ܐܘ ܛܘܦܣܐ ܟܘ ܚܕ ܠܐ ܦܠܛ ܠܗ، ܠܝܬܠܢ، ܠܐ ܝܠܗ عادي. ܒܣ ܐܟܐ ܡܢܝܢܐ ܓܪܓ ܠܬܪ ܚܛܐ ܦܠܛܝ ܕܐܟܝ ܕܐܘܐ. ܐܝ ܦܝܫܐ ܠܐ ܝܠܗ ܚܫܘܒܬܐ ܐܬܐ. ممكن ܕܝܗ ܝܗܒܠܢ ܚܕ ܐܣܟܝܡܐ ܐܚܪܢܐ، ܝܗܒܠܢ ܒܐܘܪܚܐ ܕܣܘܪܓܕܐ. ܕܐܟܝ ܗܠ ܗܝܠܢ ܣܘܪܓܕܐ؟ ܗܘܠ ܗܝܠܢ ܡܫܚܠܦܐ ܚܐܪܐ ܘܡܫܚܠܦܐ ܬܒܘܥܐ. ܐܢ ܚܙܝܬܘܢ ܛܘܦܣܐ ܩܕܡܝܐ، ܛܘܦܣܐ ܩܕܡܝܐ، ܗܘܠ ܗܝܒܠܢ ܚܕ، ܐܘ ܡܫܚܠܦܐ ܚܐܪܐ، ܗܐ، ܐܘ ܡܫܚܠܦܐ ܬܒܘܥܐ. ܚܕ ܗܘܠܗ ܚܫܐ ܠܓܠܘܙܐ 3.6. ܬܪܝ ܓܠܘܙܐ 3.6. ܬܠܬܐ ܠ4.2. ܚܡܫܐ ܗܘܠܗ ܚܫܐ ܠ4.2. ܐܫܬܐ، ܐܢܐ ܬܠܬܐ، ܐܘ ܕܐܪܒܥܐ ܗܘܠܗ ܚܫܐ ܠ4.2. ܚܡܫܐ ܗܘܠܗ ܚܫܐ ܠ10.7. ܐܫܬܐ ܚܫܐ ܝܠܗ ܠ12.1. ܫܒܥܐ ܚܫܐ ܝܠܗ ܠ52. ܙܐ ܟܠ ܚܕ ܡܢܝܗܝ ܚܫܐ ܝܠܗ ܠܚܕ ܨܘܪܬܐ، ܠܚܕ ܡܢܝܢܐ. ܚܕ ܐܝܬܠܗ ܒܣ ܚܕ ܨܘܪܬܐ. ܬܪܝ ܐܝܬܠܗ ܒܣ ܚܕ ܨܘܪܬܐ. ܬܠܬܐ ܐܝܬܠܗ ܒܣ ܚܕ ܨܘܪܬܐ. إذن ܐܝ ܦܝܫܐ ܐܬܐ. ܐܢ ܝܗܒܠܢ، ܐܢ ܚܙܚ ܣܘܪܓܕܐ ܐܚܪܢܐ ܡܠ ܗܝܒܠܢ، ܐܘ ܡܫܚܠܦܐ ܚܐܪܐ، ܝܥܢܝ X، ܐܘܐ ܡܫܚܠܦܐ ܬܒܘܥܐ، ܝܥܢܝ ܐܡܪܚ ܠܗ Y، ܣܒܒ ܐܚܢܝ ܟܠܗ ܥܕܢܐ X Y ܫܩܠܐ. ܗܘܠ ܗܝܒܠܢ ܬܠܬܐ ܚܫܐ ܝܠܗ ܠܫܒܥܐ، ܘܬܠܬܐ ܚܫܐ ܝܠܗ ܠܬܡܢܝܐ. ܘܗܘܠ ܡܟܡܠܐ ܠܗ ܐܢܐ ܐܚܪ̈ܢܐ. ܐܢ ܚܙܢ، ܙܘܢܐ ܒܣ ܐܢܐ ܬܪܝ ܡܢܝܢ̈ܐ ܟܬܒܠܝ. ܐܢ ܚܙܢ ܬܠܬܐ ܗܘܠܗ ܚܫܬܐ ܠܫܒܥܐ، ܘܗܘܠܗ ܚܫܬܐ ܠܬܡܢܝܐ. ܡܢ ܬܠܬܐ ܬܪܝ ܚܛ̈ܐ ܦܠܝܛܐ ܝܠܗ، ܚܕ ܩܐ ܫܒܥܐ، ܚܕ ܩܐ ܬܡܢܝܐ. ܗܪ ܓܒܠ ܒܐܡܪܢ ܐܝܐ ܠܐ ܝܠܗ ܐܬܐ. ܙܘ حتى ܠܐ ܚܙܐ ܠܝ ܡܐ ܐܝܬܠܢ ܐܟܐ. ܣܒܒ ܒܣ ܐܢܐ ܐܘ ܡܢܝܢܐ ܬܠܬܐ ܗܘܠ ܚܫܐ ܠܬܪܝ ܡܢܝܢ̈ܐ، إذن ܐܘܐ ܒܐܡܪܚ ܠܐ ܝܠܗ ܐܬܐ. ممكن ܝܗܒܠܢ ܗܕܟܐ، ممكن ܝܗܒܠܢ ܗܕܟܐ، ܝܥܢܝ ܣܘܪܓܕܐ ܬܪܘܝ ܝܠܗ ܚܕ ܚܫܝܒܐ. ܕܝܐ ܐܝܬܠܢ ܐܣܟܝܡܐ ܕܡܝܕܥܬܐ ܕܐܬܐ. ܐܣܟܝܡܐ ܕܡܝܕܥܬܐ ܕܐܬܐ. ܟܡܐ ܐܣܟܝܡܐ ܐܝܬܠܢ ܠܡܝܕܥܬܐ ܕܐܬܐ؟ ܐܝܬܠܢ ܬܠܬܐ ܐܣܟܝܡܐ. ܘܕܚܕ ܐܘܪܚܐ ܕܣܘܪܓܕܐ. ܐܘܪܚܐ ܕܣܘܪܓܕܐ ܕܐܟܝ ܕܐܢܐ. ܐܘܐ ܕܗܝܒܠܢ ܗܕܟܐ. ܒܝܗܒܠܢ ܣܘܪܓܕܐ ܘܒܐܡܪ ܚܙܚ ܐܬܐ ܝܠܗ ܝܢ ܠܐ. ܡܐܝܟܐ ܒܝܕܥܚ؟ ܒܚܙܚ ܐܢ ܗܘܐ ܚܕ ܡܢܝܢܐ ܚܝܫܐ ܠܬܪܝ ܫܘܝܘܬܐ ܠܐ ܝܠܗ ܐܬܐ. ܐܢ ܗܘܐ ܟܠ ܚܕ ܚܝܫܐ ܠܚܕ ܫܘܝܘܬܐ ܝܠܗ ܐܬܐ. ܙܐ ܐܘ ܡܢܝܢܐ ܚܝܫܐ ܠܓܠܘܙܐ 3.6، ܐܦ ܬܪܝ ܚܝܫܐ ܠܓܠܘܙܐ 3.6، ܒܣ ܗܪ ܐܬܐ ܝܠܗ. ܣܒܒ ܟܠ ܚܕ ܐܝܬܠܗ ܚܕ ܨܘܪܬܐ. ܨܘܪܬܐ ܕܚܕ ܐܝܡܐ ܝܠܗ؟ ܐܘܐ. ܨܘܪܬܐ ܕܬܪܝ ܐܝܡܐ ܝܠܗ؟ ܐܘܐ. ܨܘܪܬܐ ܕܬܠܬܐ؟ ܐܘܐ. ܟܠ ܚܕ ܚܕ ܨܘܪܬܐ ܐܝܬܠܗ. ܐܘܐ ܛܘܦܣܐ، ܨܘܪܬܐ ܕܬܠܬܐ ܐܝܡܐ ܝܠܗ؟ ܐܡܪܚ ܫܒܥܐ ܘܬܡܢܝܐ، إذن ܓܒܠ ܠܐ ܝܠܗ ܐܬܐ. ܐܣܟܝܡܐ ܕܡܝܕܥܬܐ ܕܐܬܐ ܐܡܪܢ ܬܠܬܐ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ، ܐܘܪܚܐ ܕܣܘܪܓܕܐ. ܐܘܪܚܐ ܬܪܝ، ܐܘܪܚܐ ܕܩܢܘܢܐ. ܐܘܪܚܐ ܕܩܢܘܢܐ ܝܢ ܬܘܩܠܬܐ، ܐܘ ܒܝܗܒܠܢ Y ܫܘܝ مثلا 2 X ܝܬܝܪ 1. ܐܝܐ ܡܝܕܥܬܐ ܝܠܗ ܐܘܪܚܐ ܕܐܝܡܐ ܩܢܘܢܐ. ܝܢ ܐܝܡܐ ܩܢܘܢܐ، ܝܢ ܬܘܩܠܬܐ، ܝܢ ܩܢܘܢܐ، ܐܝܡܐ ܩܢܘܢܐ، مثلا ܫܛܝܚܘܬܐ، قانون ܫܛܝܚܘܬܐ. A، ܝܥܢܝ area، ܫܛܝܚܘܬܐ، ܝܠܗ ܫܛܝܚܘܬܐ ܕܐܝܡܐ مثلا ܕܚܘܕܪܐ. ܝܠܗ ܦܐܝ ܦܠܓܐ ܕܩܛܪܐ ܡܪܒܥܐ R. ܦܐܝ R ܡܪܒܥܐ radius. R ܐܬܝܐ ܡܢ radius. ܦܝܫܐ ܡܐ، ܫܛܝܚܘܬܐ ܝܠܗ ܦܐܝ R ܡܪܒܥܐ. ܐܢ ܗܘܐ ܠܢ ܡܪܒܥܐ، ܫܛܝܚܘܬܐ ܕܝܗ ܟܡܐ ܦܝܫܐ؟ ܦܝܫܐ X ܡܪܒܥܐ. إذن ܐܢܐ ܝܠܗܝ ܩܢܘܢܐ ܕܡܫܟܚܬܐ ܕܡܐ، ܡܝܕܥܬܐ ܕܐܬܐ. ممكن ܣܘܪܓܕܐ ܘممكن ܬܘܩܠܬܐ ܝܢ ܩܢܘܢܐ ܕܝܗܒܠܢ. ܐܣܟܝܡܐ ܬܠܬܐ ܕܐܝܬܠܢ ܐܘܪܚܐ، ܡܐ ܐܝܬܠܢ؟ ܒܘܝܢܝܐ، ܐܘܪܚܐ ܕܒܘܝܢܐ. ܕܐܟܝ ܒܐܘܪܚܐ ܕܒܘܝܢܐ؟ ܝܥܢܝ ܒܗܘ ܪܫܡܬܐ، ܒܝܗܒܠܢ ܚܕ ܒܘܝܢܐ، ܐܡܪ ܐܝܐ ܐܬܐ ܝܠܗ. ܡܐܝܟܐ ܒܝܕܥܢ ܚܙܚ ܒܘܝܢܐ ܕܝܢ ܐܬܐ ܝܠܗ ܝܢ ܠܐ ܝܠܗ ܐܬܐ؟ ܐܘܪܚܐ ܕܒܘܝܢܐ، ܝܐܡܪܚ ܡܦܠܚܚ ܒܘܚܪܢܐ ܕܬܪܝܨܐ ܙܩܝܦܐ. ܒܘܚܪܢܐ ܕܬܪܝܨܐ ܙܩܝܦܐ ܕܐܟܝ ܝܠܗ؟ ܪܫܡܚ ܠܗ ܚܕ ܬܪܝܨܐ ܙܩܝܦܐ، عدل ܗܕܟܐ. ܗܕܟܐ ܙܩܝܦܐ. ܐܢ ܩܛܥ ܠܗ ܐܘܐ ܒܘܝܢܐ ܕܝܢ ܚܕ ܢܘܩܙܐ، ܙܘ ܐܟܐ ܒܣ ܓܘ ܕܐܘ ܢܘܩܙܐ ܩܛܥ ܠܗ. ܟܠ ܕܘܟܬܐ ܕܪܫܡܢ ܠܗ ܒܣ ܓܘ ܚܕ ܢܘܩܙܐ ܩܛܥ ܠܗ، ܐܝܐ ܒܐܡܪܚ ܠܗ ܝܠܗ ܐܬܐ. ܒܣ ܐܢ ܩܛܥ ܠܗ ܓܘ ܬܪܝܢ ܫܘܦܢ̈ܐ، ܕܐܟܝ ܕܝܡܐ ܛܘܦܣܐ، ܐܢ ܝܗܒܠ ܠܢ ܗܕܟܐ ܛܘܦܣܐ. ܐܘ ܣܪܢܐ ܕܐܟܣ، ܐܘ ܣܪܢܐ، ܐܝܐ ܒܘܝܢܐ ܝܠܗ ܒܘܝܢܐ ܕܐܬܐ ܝܢ ܠܐ؟ ܒܚܙܢ. ܥܕܢܐ ܕܪܫܡ ܠܝ ܚܛܐ ܬܪܝܨܐ، ܩܛܥ ܐܟܐ، ܟܠܗ ܥܕܢܐ ܙܩܝܦܐ، ܗܐ، عمودائي. ܩܛܥ ܐܘ ܫܘܦܐ، ܩܛܥ ܐܘ ܫܘܦܐ. إذن ܩܛܥ ܠܗ ܟܡܐ ܫܘܦܢ̈ܐ؟ ܓܘ ܬܪܝ ܫܘܦܢ̈ܐ. إذن ܐܝܐ ܠܐ ܝܠܗ ܐܬܐ. ܐܝܐ ܠܐ ܝܠܗ ܐܬܐ. ܝܥܢܝ ܙܐ ܐܝܐ ܒܘܝܢܐ ܦܐܫ ܐܬܐ ܣܒܒ ܚܕ ܕܘܟܬܐ ܩܛܥ ܠܗ. ܚܕ ܕܘܟܬܐ ܩܛܥ ܠܗ. ܐܘܐ y ܫܘܝ x مربع. ܐܟܐ x ܫܘܝ y مربع. ܕܝ ܐܘܐ ܠܐ ܦܠܛܢ ܐܬܐ. ܣܒܒ ܬܪܝ ܕܘܟܬܢ̈ܐ ܩܛܥ ܠܗ ܒܘܝܢܐ ܕܝܢ. ܐܢܐ ܬܠܬܐ ܐܘܪ̈ܚܬܐ ܝܢ ܐܣܟܝܡ̈ܐ ܝܠܗܝ ܠܡܝܕܥܬܐ ܕܐܬܐ. ܕܝܢ ܫܩܠܚ ܓܓܠܐ ܘܡܬܚܐ ܕܐܬܐ. ܓܓܠܐ ܘܡܬܚܐ ܕܐܬܐ ܕܐܟܝ ܗܘܝ؟ طبعا ܚܕ ܡܢܕܝ ܐܚܪܢܐ، ܟܠ ܥܕܢܐ ܐܬܐ، ܐܘܐ ܝܐܡܪܚ ܠܗ ܪܡܙܐ ܕܐܬܐ، ܐܬܐ ܝܐܡܪܚ ܠܗ f of x. ܐܝܡܢ ܦܠܚܚ f of x، f of x ܗܪ ܝܠܗ y. ܝܥܢܝ ܐܢ ܐܡܪܢ f of x ܫܘܝ 2x ܝܬܝܪ 1، ܝܢ ܐܡܪܢ y ܫܘܝ 2x ܝܬܝܪ 1، ܗܪ ܝܠܗܝ ܡܚ ܚܕܕܐ. ܟܠ ܥܕܢܐ f of x ܝܠܗ y، ܬܪܘܝ ܚܕ ܝܠܗܝ. ܒܣ ܓܘ ܐܬܐ ܐܝܡܢ ܦܠܚܚ f of x. ܐܝܢܐ حتى ܡܦܠܚܢ ܓܘ ܐܬܐ، ܡܦܠܚܢ y، ܝܠܗ ܕܪܣܬ. ما معنى ܕܐܝܐ f of x؟ ܝܥܢܝ x ܟܡܐ ܝܠܗ، y ܟܡܐ ܝܠܗ ܐܝܡܢ x ܚܨܐ ܡܐ ܫܘܝܬܐ. ܝܥܢܝ ܕܝ ܡܬܒ ܠܝ f of 1. ܝܥܢܝ ܟܡܐ ܒܗܘܝܐ y ܐܝܡܢ ܫܘܦܐ ܕx ܡܬܒ ܠܝ 1. ܘܒܐܬܐ ܡܬܒܚ ܠܗ ܫܘܦܐ ܕܟܠ x ܚܙܢ ܦܠܛܐ ܠܝ 2 ܒܘܬ 1، 2 ܝܬܝܪ 1، ܦܝܫܐ ܠܢ 3. ܐܝܡܢ ܐܢ x ܡܬܒ ܠܝ 1، y ܦܠܛܐ ܠܢ 3. ܐܝ ܝܠܗ معنى ܕܝܗ f of x. ܚܙܐ y ܟܡܐ ܝܠܗ ܐܝܡܢ x ܡܬܒܚ ܡܐ ܫܘܝܬܐ. ܓܘ ܓܓܠܐ ܘܡܬܚܐ ܕܐܬܐ ܒܚܙܚ ܐܬܐ ܚܛܝܬܐ، ܘܕܝ ܒܫܩܠܚ ܠܗ ܐܬܐ ܐܚܪܢܐ، ܗܘ ܒܝܗܒܠ ܠܢ ܟܠ ܐܬܐ ܕܝܠܗ ܝܗܒܠ ܠܢ، ܒܚܙܚ ܒܘܝܢܐ ܕܝܗ. ܐܢ ܚܙܢ ܒܘܝܢܐ ܕܐܝܐ ܐܬܐ، ܙܘ ܚܕ ܚܛܐ ܬܪܝܨܐ، ܚܕ ܚܛܐ ܬܪܝܨܐ. ܕܐܟܝ ܒܫܩܠܢ ܓܓܠܐ ܘܡܬܚܐ؟ ܓܓܠܐ ܐܝܬܠܗ ܐܣܝܪܐ ܝܠܗ ܒܡܐ؟ ܣܪܢܐ ܕx. ܝܥܢܝ ܡܐ؟ ܐܘܦܩܐܝܬ. ܟܠ ܥܕܢܐ ܓܓܠܐ ܝܠܗ ܐܘܦܩܐܝܬ. ܚܙܐ ܒܘܝܢܐ ܕܝܢ ܟܡܐ ܝܠܗ ܚܫܐ ܠܝܡܝܢܐ ܘܣܡܠܐ ܗܕܟܐ ܐܘܦܩܐܝܬ. ܐܢ ܚܙܢ ܐܝ ܐܬܐ ܕܝܢ ܟܡܐ ܝܠܗ ܚܫܬܐ ܠܝܡܝܢܐ، ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܘܐܢ ܚܙܚ ܟܡܐ ܝܠܗ ܚܫܬܐ ܠܣܡܠܐ، ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. إذن ܙܘ ܡܢ ܓܠܘܬ ܗܘܠܗ ܚܫܬܐ ܗܠ ܣܝܘܡܐ infinity، ܘܗܘܠܗ ܥܒܪܐ ܟܣܝܦܪ، ܘܗܘܠܗ ܚܫܐ، ܦܚܠܬܐ. ܐܟܐ ܗܘܠܗ ܚܫܐ ܓܠܘܙܐ infinity، ܘܥܒܪܐ ܟܣܝܦܪ ܘܚܫܐ ܣܝܘܡܐ infinity. إذن ܟܠܝܗܝ ܡܢܝܢ̈ܐ ܫܩܠܐ ܝܠܗܝ. إذن ܓܓܠܐ ܕܐܝܐ ܐܬܐ ܐܡܪܚ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܝܢ ܝܐܡܪܚ ܠܗ ܪܡܙܐ ܕR، ܝܥܢܝ real number. ܐܝܐ ܓܓܠܐ. ܐܢ ܫܩܠܚ ܡܬܚܐ، ܐܢ ܫܩܠܚ ܡܬܚܐ، ܡܬܚܐ ܡܐ ܐܝܬܠܗ؟ ܐܝܬܠܗ ܐܣܘܪܐ ܒܝܢ، عمودائيت. ܝܥܢܝ ܡܐ؟ ܐܝܬܠܗ ܫܘܠܐ ܣܪܢܐ ܕy. ܣܪܢܐ y. ܝܥܢܝ ܡܐ معنى؟ ܝܥܢܝ عمودائيت. ܐܝܬܠܗ ܫܘܠܐ ܒܡܐ؟ عمودائيت. ܚܙܐ ܒܘܝܢܐ ܕܝܗ ܟܡܐ ܝܠܗ ܣܝܩܐ ܠܥܠ ܘܟܡܐ ܝܠܗ ܨܠܝܐ ܠܬܚܬ. ܐܢܐ ܐܝܬܠܢ ܓܓܠܐ ܘܡܬܚܐ. ܐܢ ܚܙܢ ܐܬܐ ܕܝܢ ܟܡܐ ܝܠܗ ܨܠܝܐ ܠܬܚܬ، ܗܘܠܗ ܨܠܝܐ ܟܠܝܗܝ ܓܠܘܙ̈ܐ. ܘܥܒܪܐ ܝܠܗ ܓܘ ܣܝܦܪ، ܘܣܩܐ ܝܠܗ، ܚܫܐ ܝܠܗ ܩܐ ܟܠܝܗܝ ܣܝܘܡ̈ܐ. إذن ܟܠܝܗܝ ܓܠܘܙ̈ܐ ܘܣܝܦܪ ܘܣܝܘܡ̈ܐ. ܝܥܢܝ ܡܬܚܐ ܕܝܗ ܦܝܫܐ ܡܐ؟ ܟܠܝܗܝ ܡܢܝܢ̈ܐ ܫܪܝܪ̈ܐ. ܟܠܗ ܡܢܝܢ̈ܐ ܫܪܝܪ̈ܐ. ܐܢܐ ܝܠܗ ܓܓܠܐ ܘܡܬܚܐ ܕܐܬܐ. ܚܙܚ ܕܐܟܝ ܒܐܙܠܢ ܠܝܡܝܢܐ، ܟܡܐ ܠܚܝܫܐ ܠܝܡܝܢܐ ܘܣܡܠܐ، ܐܘܐ ܓܓܠܐ، ܘܟܡܐ ܠܣܝܩܐ ܠܥܠ ܘܠܬܚܬ، ܐܘܐ ܝܠܗ ܡܬܚܐ. ܕܝܗ ܐܢ ܫܩܠܚ ܦܐܬܐ ܕ36 ܗܘܠ ܒܐܡܪܐ: ܕܐܟܝ ܡܬܪܨܬ ܒܘܝܢܐ ܕܐܬܐ؟ ܕܐܟܝ ܐܚܢܝ ܡܬܪܨܚ ܠܢ ܒܘܝܢܐ ܕܐܬܐ؟ ܕܐܟܝ ܡܬܪܨܚ ܒܘܝܢܐ ܕܐܬܐ؟ ممكن ܗܘ ܝܗܒܠ ܠܢ ܢܘܩܙ̈ܐ ܘܐܚܢܝ ܡܬܒܚ ܠܗ ܠܣܪܢܐ ܕܡܢܝܢ̈ܐ ܘܡܬܪܨܚ ܠܗ. ܝܥܢܝ ܐܢ ܝܗܒܠ ܠܢ ܢܘܩܙ̈ܐ، ܕܐܟܝ؟ مثلا ܐܝܟܐ ܫܩܠ ܠܢ ܚܕ، ܘܐܝ ܦܝܫܐ ܚܕ. ܐܝܟܐ ܫܩܠ ܠܢ ܬܪܝ، ܘܐܝ ܦܝܫܐ ܬܪܝ. ܕܐܟܝ ܦܪܫܡܚ ܠܗ ܐܢܐ، ܕܐܟܝ ܦܪܫܡܚ ܠܗ ܒܘܝܢܐ ܕܐܬܐ ܕܝܠܗ ܥܒܪܐ ܓܘ ܕܐܢܐ ܬܪܝ ܢܘܩܙ̈ܐ، ܐܬܐ ܚܛܝܬܐ مثلا، ܥܒܪܐ ܓܘ ܕܐܢܐ ܬܪܝ ܢܘܩܙ̈ܐ؟ ܐܢ ܝܗܒܠ ܠܢ ܢܘܩܙ̈ܐ، ܐܚܢܝ ܡܬܒܚ ܠܗ ܢܘܩܙ̈ܐ، ܐܘ ܣܪܢܐ ܕX، ܐܘ ܣܪܢܐ ܕY، ܡܬܒܚ ܠܗ X ܚܕ، ܩܕܡܝܐ ܡܬܒܚ ܟܠܗ ܕܐܢܝ ܐܟܐ X ܝܠܗ، ܐܘ Y، ܐܘ X، ܐܘ Y. ܟܠܗ ܕܐܢܝ ܩܕܡܝܐ ܒܐܙܠܚ X ܝܡܝܢܐ ܘܣܡܠܐ، ܠܐ؟ ܚܕ. ܘY ܐܣܩܚ ܚܕ ܚܕܝܘܬܐ، إذن ܘܚܪܬܐ ܡܬܒܚ ܠܗ ܢܘܩܙܐ ܕܝܢ. X ܒܫܩܠܢ ܠܗ، ܘY ܒܫܩܠܢ ܠܗ، ܚܪܬܐ ܡܬܒܢ ܠܗ ܢܘܩܙܐ ܕܝܝ، ܐܘ ܚܕ ܢܘܩܙܐ. ܐܘ ܢܘܩܙܐ ܟܡܐ ܝܠܗ؟ X ܚܫ ܠܝ ܬܪܝ ܚܕܝܘܬ̈ܐ، إذن ܐܝ ܚܕ ܚܕܝܘܬܐ، ܐܝ ܬܪܝ. ܒܣ ܠܐ ܡܬܒܢ ܢܘܩܙܐ ܕܝܝ ܗܠ ܐܣܩܢ ܐܦ ܚܕ. ܟܡܐ ܚܕܝܘܬ̈ܐ؟ ܬܪܝ. ܦܝܫܐ ܚܕ، ܬܪܝ. ܝܥܢܝ ܒܪܩܘܒܠ ܕܐܘܐ ܘܕܐܘܐ ܟܡܐ ܦܝܫܠܗ؟ ܐܟܐ. ܡܕܡ ܐܢܐ ܬܪܝ ܢܘܩܙ̈ܐ ܡܬܚܒܚ ܠܗܝ، ܪܫܡܚ ܠܗ ܚܛܐ ܕܝܢ ܓܘܝܗܝ، ܐܘܐ ܝܠܗ ܒܘܝܢܐ ܕܐܝܡܐ؟ ܐܬܐ ܚܛܝܬܐ ܕܥܒܪܐ ܓܘ ܒܝܢ ܬܪܝ ܢܘܩܙ̈ܐ. ܦܕܐܟܝ ܒܥܒܕܚ ܠܗ؟ ܐܢ ܝܗܒܠ ܠܢ ܢܘܩܙ̈ܐ، ܐܚܢܝ ܡܬܒܚ ܠܗ ܢܘܩܙܐ ܕܝܢ ܪܫ ܕܐܘܐ ܣܪܢܐ ܕܡܢܝܢ̈ܐ، ܘܚܪܬܐ ܡܡܛܚ ܠܗ ܚܛܐ ܕܥܒܪ ܒܝܢ ܢܘܩܙ̈ܐ. ܘܐܢ ܠܐ ܗܘܠܗ ܢܘܩܙ̈ܐ، ܗܘܠܗ ܬܘܩܠܬܐ، ܕܐܟܝ ܕܐܝܡܐ ܬܘܩܠܬܐ؟ كمثال، ܛܘܦܣܐ، Y ܫܘܝ 3 X ܒܨܪ 1. ܐܢ ܗܘܠܗ ܬܘܩܠܬܐ، ܕܐܟܝ ܒܥܒܕܚ ܠܗ؟ ܐܚܢܝ ܡܬܒܚ ܠܢ ܢܘܩܙܐ، ܡܬܒܚ ܠܢ ܫܘܝܘܬܐ ܩܐ X، ܦܠܛܐ ܠܢ Y ܘܒܥܒܕܚ ܠܗ ܢܘܩܙܐ ܘܚܪܬܐ ܒܪܫܡܚ ܠܗ. ܝܥܢܝ ܕܝܗ ܗܘܠܗ ܬܘܩܠܬܐ، ܕܐܟܝ ܒܪܫܡܢ ܐܝ ܐܬܐ؟ ܩܕܡܝܐ ܡܬܒܢ ܫܘܝܘܬܐ ܕX 0. ܐܢ X ܡܬܒܢ 0، Y ܟܡܐ ܦܠܛܐ؟ ܦܝܫܐ 3 ܒܘܬ 0 ܒܨܪ 1. 3 ܒܘܬ 0، 0. ܒܨܪ 1 ܦܝܫܐ ܓܠܘܙܐ 1، ܠܐ؟ إذن ܢܘܩܙܐ ܕܝܝ ܝܠܗ 0 ܒܓܠܘܙܐ 1، ܐܘ ܚܕ ܢܘܩܙܐ. ܚܕ ܓܗܐ ܐܚܪܬܐ X ܡܬܒܢ ܚܕ ܫܘܝܘܬܐ ܐܚܪܬܐ، X ܫܘܝ 1. Y ܟܡܐ ܦܠܛܐ؟ ܦܝܫܐ 3 ܒܘܬ 1 ܒܨܪ 1. 3 ܒܘܬ 1، 3، ܒܨܪ 1، 2. إذن ܢܘܩܙܐ ܕܝܝ ܦܐܫ ܩܕܡܝܐ X ܡܬܒܢ ܘܚܪܬܐ Y. ܐܢܐ ܬܪܝ ܢܘܩܙ̈ܐ ܐܡ ܥܒܕܚ ܠܗ، ܠܐ؟ ܘܒܐܬܢ ܟܬܒܢ ܐܢܐ ܥܒܕܢ ܡܬܚܒܢ ܚܨܐ ܐܝܟܐ ܝܠܗ ܦܠܐ 0، ܠܐ ܐܙܠܢ ܝܡܝܢܐ ܘܣܡܠܐ، ܓܠܘܙܐ 1 ܒܨܠܚ ܠܬܚܬ ܐܘ ܚܕ ܢܘܩܙܐ. ܐܘ ܢܘܩܙܐ ܕܐܟܝ ܥܒܕܢ ܠܗ، X 1 ܐܙܠܢ ܝܡܝܢܐ ܚܕ ܚܕܝܘܬܐ، Y 2، ܬܪܝ ܚܕܝܘܬ̈ܐ ܒܐܣܩܚ ܥܠܘܠ، X 1، Y 2، ܬܪܝ ܚܕܝܘܬ̈ܐ ܒܐܣܩܚ ܘܡܬܚܒܢ ܠܗ. ܘܚܪܬܐ ܬܪܝܨܐ ܕܝܝ ܒܪܫܡܢ ܠܗ ܕܥܒܪ ܓܘ ܕܐܢܐ ܬܪܝ ܢܘܩܙ̈ܐ. ܐܝܐ ܐܡ ܥܒܕܚ ܠܗ ܒܘܝܢܐ ܩܐ ܕܐܝܐ ܐܬܐ. ܐܟܐ ܗܘܠ ܗܝܒܠ ܠܢ ܢܘܩܙ̈ܐ، ܐܡ ܬܚܒܢ ܠܗ ܘܐܡ ܪܫܡܢ ܠܗ. ܐܟܐ ܠܐ ܝܠܗ ܗܝܒܠ ܠܢ ܢܘܩܙ̈ܐ، ܐܬܐ ܝܠܗ ܗܝܒܠ ܠܢ. ܡܬܒܢ ܠܝ ܚܕܟܡܐ ܢܘܩܙ̈ܐ، ܐܢ ܫܘܝܘܬܐ X، ܦܠܛܝ ܠܢ ܢܘܩܙ̈ܐ ܘܚܪܬܐ ܒܪܫܡܚ ܠܗ. ܗܕܟܐ ܟܐ ܪܫܡܚ ܠܐܬܐ. ܕܝܐ ܐܢ ܚܙܚ ܕܘܪܫܐ، ܐܢ ܚܙܚ ܕܘܪܫܐ، ܒܝܗܒܠ ܠܢ ܠܡܪܐ ܚܙܘ ܕܘܪܫܐ ܕ4 ܘܐܢܐ، ܘܠܡܪܐ، ܐܪܐ ܡܝܕܥ ܣܘܪܓܕܐ ܝܠܗ ܐܬܐ ܝܢ ܠܐ. ܕܘܪܫܐ ܕ4، ܐܢ ܚܙܝܬܘܢ ܕܘܪܫܐ ܕ4، ܟܠܗ ܠܐ ܡܨܚ ܟܬܒܚ ܠܗ. ܗܪ ܚܙܘܡܘܢ ܡܢ ܕܘܪܫܐ، ܦܐܬܐ ܕ36. ܐܢ ܚܙܝܬܘܢ ܕܘܪܫܐ ܕ4 ܘܠܗܝ ܠܢ ܐܟܐ X ܘܐܟܐ Y. ܗܘܠ ܡܪܐ X 5، Y 3. X 8، Y 8. X 5، Y 8. X 9، ܗܘܝܐ ܓܠܘܙܐ ܫܒܥܐ. ܗܘܠ ܡܪܐ ܐܝܐ ܐܬܐ ܝܠܗ ܐܢ ܠܐ؟ ܒܚܙܢ ܚܡܫܐ، ܟܡܐ ܡܢܝܢ̈ܐ ܐܝܬܠܗ؟ ܐܝܬܠܗ ܬܠܬܐ ܘܐܝܬܠܗ ܬܡܢܝܐ. إذن ܡܢ ܚܡܫܐ ܚܫܐ ܝܠܗ ܩܐ ܬܪܝ ܨܘܪ̈ܝܬܐ ܐܝܬܠܗ. ܐܝܐ ܘܐܝܐ ܬܪܘܝ ܝܠܗ ܨܘܪܬܐ ܕܚܡܫܐ، إذن ܐܡܪܚ ܠܐ ܝܠܗ ܐܬܐ. ܣܒܒ ܚܡܫܐ ܐܝܬܠܗ ܬܪܝ ܨܘܪ̈ܝܬܐ. ܘܗܕܟ ܒܚܙܚ ܕܘܪܫܐ ܕܐܫܬܐ ܘܫܒܥܐ ܘܐܢܐ ܚܙܚ ܐܬܐ ܝܠܗ ܝܢ ܠܐ ܝܠܗ ܐܬܐ. ܕܘܪܫܐ ܕܬܡܢܝܐ ܘܬܫܥܐ، ܗܘܠ ܗܝܒܠܢ ܚܕ ܡܢܗ ܗܕܟܐ ܝܠܗ ܒܘܝܢܐ ܕܝܗ. ܐܬܐ ܝܠܗ ܝܢ ܠܐ؟ ܒܐܡܪܚ ܐܬܐ، ܣܒܒ ܟܠ ܚܛܐ ܪܫܡܚ ܬܪܝܨܐ ܙܩܝܦܐ ܩܛܥ ܓܘ ܚܕ ܫܘܦܐ. ܐܢ ܚܙܚ ܕܘܪܫܐ ܕܬܫܥܐ، ܚܙܚ ܕܘܪܫܐ ܕܬܫܥܐ، ܗܘܠ ܗܝܒܠܢ ܐܘ ܒܘܝܢܐ ܐܬܐ ܝܠܗ ܝܢ ܠܐ؟ ܐܡܪܚ ܠܐ ܝܠܗ ܐܬܐ. ܡܐ ܝܠܗ ܣܒܒ؟ ܐܢ ܪܫܡ ܠܢ ܙܩܝܦܐ ܩܛܥ ܠܢ ܓܘ ܕܗܘ ܢܘܩܙܐ، ܓܘ ܕܗܘ ܢܘܩܙܐ. إذن مادام ܩܛܥ ܠܗ ܚܕ ܕܘܟܬܐ ܓܘ ܬܪܝ ܢܘܩܙ̈ܐ، ܚܕ ܬܪܝܨܐ ܓܘ ܬܪܝ ܢܘܩܙ̈ܐ، ܐܡܪܚ ܠܐ ܝܠܗ ܐܬܐ. ܐܢ ܚܙܝܬܘܢ ܕܘܪܫܐ ܕ11، ܗܘܠ ܗܝܒܠܢ ܕܘܪܫܐ ܕ11، ܗܘܠ ܗܝܒܠܢ ܗܕܟܐ. ܐܘܐ ܐܬܐ ܕܝܢ. ܐܝܐ ܐܟܐ ܣܪܢܐ ܕX، ܐܝ ܣܪܢܐ ܕY. ܐܢ ܚܙܝܬܘܢ ܐܘ ܒܘܝܢܐ ܗܕܟܐ. ܐܝܐ ܐܬܐ ܝܠܗ ܝܢ ܠܐ؟ ܐܝܡܢ ܕܪܫܡ ܠܝ ܚܕ ܬܪܝܨܐ ܙܩܝܦܐ، ܓܪܓ ܟܠ ܕܘܟܬܐ ܠܐ ܩܛܥ ܬܪܝ ܕܘܟܢ̈ܐ، ܬܪܝ ܫܘܦܢ̈ܐ. إذن ܐܝܡܢ ܕܝܢ ܪܫܡܐ ܠܗ ܚܛܐ ܬܪܝܨܐ، ܐܝܡܢ ܕܪܫܡܢ ܚܛܐ ܬܪܝܨܐ، ܘܠܐ الكتاب. ܦܐܫ ܟܡܐ؟ ܚܛܐ ܙܩܝܦܐ ܩܛܥ ܠܗ ܐܟܐ ܘܐܟܐ، إذن ܩܒܠ ܐܡܪܚ ܠܐ ܝܠܗ ܐܬܐ. ܐܢܐ ܒܘܝܢܐ ܒܝܗܒܠܢ ܘܒܚܙܚ ܐܬܐ ܝܠܗ ܝܢ ܠܐ. ܒܣ ܐܢ ܗܘܠܗ ܗܕܟܐ ܗܕܟ ܕܘܪܫܐ ܕܟܡܐ ܝܠܗ؟ ܕܘܪܫܐ ܕ24. ܐܟܐ ܗܘܠܗ ܠܢ ܟܢܘܫܬܐ، ܐܟܐ ܐܢܐ ܢܘܩܙܐ ܣܦܝܩܬܐ ܘܚܘܬܐ ܕܝ ܒܪܩܘܒܠ ܕܝ ܗܘܠܗ ܠܢ ܗܕܟܐ ܒܘܝܢܐ ܝܠܗ. ܐܟܐ ܟܠ ܕܘܟܬܐ ܠܐ ܩܛܥ ܬܪܝ ܫܘܦܢ̈ܐ، ܣܒܒ ܐܟܐ ܣܦܝܩܬܐ ܝܠܗ، ܐܟܐ ܡܠܝܬܐ ܝܠܗ. إذن ܥܒܕܚ ܠܗ ܚܛܐ ܙܩܝܦܐ، ܒܣ ܐܟܐ ܒܩܛܥ، ܐܟܐ ܠܐ ܩܛܥ، ܦܐ ܐܝܐ ܝܠܗ ܐܬܐ. ܒܣ ܐܢ ܗܝ ܬܪܘܝ ܢܘܩܙ̈ܐ ܡܬܘܚܒܐ، ܬܐ ܐܡܝܪܐ ܠܐ ܝܠܗ ܐܬܐ. ܒܣ ܐܟܐ ܐܢ ܪܫܡ ܠܝ ܚܛܐ ܙܩܝܦܐ، ܐܟܐ ܠܐ ܩܛܥ ܠܗ ܒܘܝܢܐ، ܐܟܐ ܒܩܛܥ ܠܗ، إذن ܒܣ ܚܕ ܫܘܦܐ ܒܩܛܥ، ܐܝܐ ܦܝܫܐ ܚܫܝܒܬܐ ܐܬܐ. ܘܗܪ ܗܕܟ ܡܢ ܕܘܪܫܐ ܠܡܪܐ ܚܫܒܢ ܫܘܝܘܬܐ ܕܐܬܐ ܒܡܚܠܦܬܐ. ܝܥܢܝ ܕܐܟܝ؟ ܗܘ ܒܝܗܒܠܢ ܐܬܐ ܘܒܝܗܒܠܢ X ܐܢ ܗܘܝܐ ܫܘܝܘܬܐ، ܘܐܚܢܝ ܟܡܐ ܦܠܛܐ ܠܢ Y. ܙܘܡܐ ܕܘܪܫܐ ܕ26 ܘܐܢܐ، ܡܐ ܝܠܗ ܠܢ؟ F of X ܗܘܠܗ ܠܢ 2X ܒܨܪ ܐܫܬܐ. ܡܐ ܝܠܗ ܛܠܒܐ؟ ܚܫܒܢ ܫܘܝܘܬܐ ܕܐܬܐ، ܝܥܢܝ Y ܟܡܐ ܦܠܛܐ ܐܝܡܢ X ܝܗܒܠܢ ܚܕ، ܘܐܝܡܢ X ܝܗܒܠܢ ܬܠܬܐ. Y ܟܡܐ ܦܠܛܐ ܐܢ X ܗܘܠܗ ܚܕ ܘX ܗܘܝܐ ܬܠܬܐ. إذن ܕܐܟܝ ܒܥܒܕܢ ܫܪܝܐ؟ ܐܬܚ ܐܡܪܚ ܫܪܝܐ، ܐܡܪܚ ܐܝܡܢ X ܫܘܝ ܚܕ، ܡܬܒܢ ܐܝܐ ܫܘܝܘܬܐ ܕX ܐܟܐ، ܦܝܫܐ F of ܚܕ ܫܘܝ ܬܪܝ ܒܘܬ ܫܘܦܐ ܕX ܚܙܐ ܠܝ ܡܬܒܢ ܚܕ ܒܨܪ ܐܫܬܐ، ܬܪܝ ܒܘܬ ܚܕ، ܬܪܝ ܒܨܪ ܐܫܬܐ، ܦܝܫܐ ܓܠܘܙܐ ܐܪܒܥܐ. إذن Y ܦܝܫܠܗ ܓܠܘܙܐ ܐܪܒܥܐ. ܘܐܝܡܢ X ܫܘܝ ܓܠܘܙܐ ܬܠܬܐ، X ܫܘܝ ܬܠܬܐ، ܐܡܪܢ Y ܟܡܐ ܦܠܛܐ، ܟܠ ܕܘܟܬܐ ܕܚܙܐ ܠܝ X ܡܬܒܢ ܬܠܬܐ. ܦܝܫܐ ܬܪܝ ܒܘܬ ܬܠܬܐ ܒܨܪ ܐܫܬܐ. ܬܪܝ ܒܘܬ ܬܠܬܐ ܐܫܬܐ، ܒܨܪ ܐܫܬܐ ܨܝܦܪ. إذن ܐܝܡܢ X ܫܩܠ ܠܝ ܚܕ، Y ܦܠܛܐ ܠܝ ܓܠܘܙܐ ܐܪܒܥܐ. ܐܝܡܢ X ܫܩܠ ܠܢ ܬܠܬܐ، Y ܦܠܛܐ ܠܢ ܨܝܦܪ. ܐܢܐ، ܘܐܝܡܢ ܛܠܒ ܪܫܡ ܠܗ ܐܬܐ، ܐܢܐ ܬܪܝ ܢܘܩܙ̈ܐ ܡܬܚܒܢ ܠܗ ܘܒܪܫܡܚ ܠܗ ܚܕ ܚܛܐ ܬܪܝܨܐ. ܐܢܐ، ܗܘܠ ܗܝܠܢ ܕܘܪܫ 34، ܗܘܠ ܡܪܐ ܡܦܠܚ ܚܫܘܒܐ ܒܘܝܢܝܐ، ܝܢ ܐܘܪܚܐ ܥܝܕܝܬܐ ܕܐܟܝ، ܐܘܪܚܐ ܥܝܕܝܬܐ، ܡܬܚ ܬܪܝ ܫܘܝܬ̈ܐ ܩܐ X، ܦܠܛܐ ܠܢ ܬܪܝ Y، ܝܥܢܝ ܡܬܚ ܫܘܝܬܐ ܩܐ X ܓܘ ܕܐܝܐ ܐܬܐ ܕܝܗܒܠ ܠܢ، ܦܠܛܐ ܠܢ Y. ܚܕ ܫܘܝܬܐ ܐܚܪܬܐ، ܚܕ ܐܬܐ، ܚܕ Y ܐܚܪܬܐ ܦܠܛܐ ܠܢ، ܘܦܪܫܡܚ ܠܗ ܚܛܐ ܬܪܝܨܐ. ܐܢ ܝܗܒܠ ܠܢ ܕܪܟܐ ܐܚܪܢܐ، ܒܫܩܠܚ ܦܣܘܩܐ ܕܐܬܝ ܟܠ ܚܕ ܘܚܙܚ ܕܐܟܝ ܦܪܫܡܚ ܠܗ. ܐܢ ܝܗܒܠ ܠܢ ܡܢ ܕܪܟܐ ܕܐܢ X ܗܘܝܐ ܐܘܣ 2 ܘܐܘܣ 3 ܘܗܕܟܐ، ܐܝ ܕܪܫܐ ܕܐܬܝ ܒܫܩܠܚ ܠܗ. ܒܣ ܐܢ ܗܘܝܐ X ܕܪܟܐ ܕܝܗ ܐܘܣ 1، ܕܐܟܝ ܒܥܒܕܚ ܠܗ؟ ܒܣ ܢܝܩܐ ܝܘܚ ܬܪܝ ܢܘܩܙ̈ܐ ܩܕ ܡܨܚ ܪܫܡܚ ܠܗ ܐܬܐ ܕܝܢ. ܒܣ ܢܝܩܐ ܝܘܚ ܬܪܝ ܢܘܩܙ̈ܐ ܡܨܚ ܪܫܡܚ ܠܗ ܐܬܐ ܕܝܢ، ܘܒܚܙܝܬܘܢ ܕܪܫܐ ܕܐܬܐ، ܒܫܩܠܚ ܐܬܐ ܚܛܝܐ، ܝܥܢܝ ܡܐ ܡܥܢܐ ܐܬܐ ܚܛܝܐ؟ X ܕܝܗ ܐܘܣ 1، ܘܒܘܝܢܐ ܕܝܗ ܦܝܫܐ ܚܕ ܚܛܐ ܬܪܝܨܐ. ܘܡܟܡܠܚ ܠܗ ܕܪܫܐ، ܐܬܐ ܥܕܢܐ ܦܪܩܐ ܝܠܗ ܗܠ ܠܐܟܐ.